ଗୋଟେ ଖୁଲା ମୂର୍ତ୍ତି କଥା। ଏ ମୂର୍ତ୍ତି ପାଇଛ? ପାଇଛ? ମୋର ଭାଗ୍ୟ ଏଟା ପୁରା ଆସିନି। ଗୋଟେ ମିଳିଥିଲା, ରହିଥିଲା ସେଇଟା। ତୁମେ ମର୍ଚି ପୁରା ଖାଅ। ଖାଇ। କାଇଁ ଚୁପ୍ ହେଇଗଲା? ହେଇଗଲା। ଆମ ଯଦି ଗୁପଚୁପ ଦୁକାନ ହେତା ନେ, ରାନୀ ଅଧେ ବନେଇକି ଦେଇଦେତେ, ଖାଇ ଦେଇତା, ପାଟିରେ ପୁରେଇ। ଖାଇପାରେ। ହଁ, ଆମେ ଖାଇ ଦେଇତେ ଗୋ। ନାଇଁ ଗୋ। ଏମାନଙ୍କୁ ଜାଣିନି। ଏଇ ଯେ ଏଇ ବନେଇକି ଦେଇଦେତେ, ଲୋକଙ୍କୁ ଦେଇଦେତେ, ନିଜେ ପାଟିରେ ପୁରେଇ ହେଇଥିବେ। ଆଗ ଯେତେ ଯାହା କୁହ ନା, ଖାଇପାରିବ ନାହିଁ। ଦିନେ ଖାଇବ, 2 ଦିନ ଖାଇବ, 3 ଦିନ ଖାଇବ, ନାଇଁ, ମୁଁ ଆଉ ଖାଇବିନି। ଏଗା ଦୁଇଟା ଖାଇଦେବେ। ଛୁଆଟା ସରିଗଲା ଗୋ। ସରିଛି, ଯାଉଛି, ମୁଣ୍ଡା ଯାଉଛି, ଯାଉଛି। ଏ ଜାଣେ ହେ, ଛୁଆ ମୁରମୁରା ବାବୁଲି। ସେ ଦୁଲାଟା ଏଥର ଏଇ କରିଦଉଛି। ର, ର, ଯାଉଛି। ଏ ଟିକେ ରାତି ହେଇଗଲାନି ନା, ଦିନ ବେଳେ ହେଇଥିଲେ ବଢିଆ ମଜା ନାଗତା। କହୁଛନ୍ 3ଟାରୁ ବାହାର, ବାହାର ବୋଲି, ବାହାର। ଲୋ, 3ଟାରୁ ବାହାରିଥାନ୍ତ ଗୁପଚୁପ ଖାଇବ ବୋଲି? ମତେ ଜଣା ପଡୁଛି ଏଇଗୁଡ଼ା ସବୁ ଖାଇ ଦେଇଥାନ୍ତ। ତୁ ତ କାପଡ଼ ଗେ ମାନେ ଗୋଛେ ତ 5 ଘଣ୍ଟା ନାଗିଛି, ଆର୍ ଯାଇଛେ ଗୋଛେ। କଠିନ କାଟୁ ଯେ ବାଜାର ବଜାର।